हरि ओम श्री परमात्मने नमः। ओम श्री गुरुपादुकाभ्यां नमो नमः। रामानुजं वेक्षण केलिलोलम् गोपी गृहीत्वा नवनीतगोलम्। रामानुजं वेक्षण केलिलोलम् गोपी गृहीत्वा नवनीतगोलम्। आवालकं बालकमाजुहाव आवालकं बालकमाजुहाव गोविन्द दामोदर माधवेति गोविन्द दामोदर माधवेति गोविन्द दामोदर माधवेति। जय जय श्री कृष्ण। प्रथम स्कंदर अष्टम अध्याय भागवत आपण प्रथम स्कंदर अष्टम अध्याय आपण माने शुणु। ओम नमो भगवते वासुदेवाय। ओम नमो भगवते वासुदेवाय। श्रीमद्भागवत प्रथम स्कंध अष्टम अध्याय। अष्टमी अश्वत्थामा बाणो रखिले परीक्षिते जन कुंतीरास्तव कृष्णपादे युधिष्ठिर शोक ज्ञान्ति बधिये। सुत उवाच सकाळे मिली दुःख शोके मिलिले गंगार उदके मृत्युगोदक दान अर्थे द्रौपदी कुंतीर सहिते अपरे जेते नारी गणे सकले शोक निवारणी। गंगार तीरे दुख मने मिलिले सर्वबंधुजने उदक देई गंगा जली द्वितीय स्नान करी गले। धर्मानंदन भीमसेन अंबिका सुत जे अर्जुन गांधारी पुत्र शोके कांदी धरणी लोटई द्रौपदी। कुंती कांदई अश्रुमुखे सर्वे मिकल ज्ञान्ति शोके व्यास सहिते सर्वमुनि कृष्ण बसिले संगे घेनी। धर्म पुराण इतिहास मुनिए करन्ति प्रकाश मिथ्या संसार विष्णु माया के सत्य करि पारे हा। कालर क्रीड़ा ये जगत काल को केवा सामरथ सर्जी पालई पुनः रे कालर क्रीड़ा ये संसारे ताहाको प्रतिक्रिया नाही यमन्ते बोध तांको देई। शोक हरिले नारायण एबे हो मुनि गणी शुण। दुष्ट राजांक संग मिले कित में राज्य हरि थिले द्रौपदी केश स्पर्श दोषी स्वभावी अल्प आयुषे ताहांको प्रभु माया करी अर्जुन गांडी बेश हारी युधिष्ठिरंको राज्य देले अबनी भारा निवारिले उत्तम कल्पे सुसंपादी कराई तिनी अश्वमेधि हरिबोला हरिबोला। राजार दश मही तले इंद्रर प्राय संपादिले पांडुपुत्रंको करी भाव संगति सत्य के उधव व्यास समेते जेते मुनि कृष्ण पूजिले भाव घेनी। संतोषे सर्व मुनि गणे कृष्णंको पूजिले कल्याणी ताहांको मागी अनुजान रथे बसिले भगवान। द्वारका विजे नर हरि बाजई मंगल महुरी हेमंते शुणा मुनि जाने उत्तरा राजार भुवने
ଥିଲା ସେ ଅଭିମନ୍ୟୁ ଅନ୍ତେ ଅନଳେ ନଗଲା ସଂଗତି ବିଧବା ରୂପେ ଗର୍ଭବାସେ କୁନ୍ତି ଦ୍ରୌପଦୀ ମନ ତୋଷେ ତାର ଗର୍ଭକୁ କୋପ କଲା କାନନେ ଦ୍ରୋଣ ଗୁରୁ ବଳା ଅର୍ଜୁନ ହସ୍ତେ ଦଣ୍ଡ ପାଇ ଲୁଚିଣ ଥିଲା ବନେ ଯାଇ ସହିନ ପାରି ଅପମାନ କୋପ ବସିଲା ତାର ମନ ସଂକଳ୍ପ କରି ଗଙ୍ଗା ଜଳେ ଧନୁ ଧଇଲା କୋପାନଳି ମନ୍ତ୍ର ଉଚାରି ବ୍ରହ୍ମସର ବୋଲଇ ଦ୍ରୋଣଙ୍କ କୁମର ତୁ ଦେବେ ସତ୍ୟ ବ୍ରହ୍ମସର ଅବନି ଅପାଣ୍ଡବା କର ଏମନ୍ତେ ପେଶିଲା ନାରାଚ ଗଗନେ ଜହ୍ନେ ରବି ତେଜ ଦିଶ ଆକାଶ ବନିଲା ତାତେ ଯେ ଭୁବନ କମ୍ପିଲା ଗଗନ ଘୋଟି ସେ ଆସଇ ଦେଖେ ଉତ୍ତରା ଭୟ ପାଇ ଧାମଇ ଜୀବନ ବିକଳେ କେଶ ବସନ ସମ୍ଭାଳି ବିକଳେ ବେନି କର ତୋଳି ଡାକଇ ରଖ ବନମାଳି ହେ ଦେବ ଦେବ ଜଗନ୍ନାଥ ଭାରାନି ବାରେ ତୁହି ଜାତ অনাথ নাথ ভাব গ্রাহী মতে সংকট কর ত্রাহি তোত হো ন জানইয়ান অভয় সংকট ভঞ্জন এদে গগন মার্গেশ্বর আসই জহ্নে দিবাকর পাণ্ডব কূলয়ে হরিব এহাকো কেবা নিবারিব তোরে শরণ গলি মোহি মো গর্ভ রক্ষ ভাব গ্রাহী এ গর্ভর বিতলে থাও মোর জীবন পছে যাও সুত বাচ উত্তরা বাক্য কর্ণে শোণী মনে চিন্তিলে চক্রপাণী দ্রোণ কুমার অপমানে লুচি যায় থিলা ঘোর বনে মন্ত্রে মন্ত্রীণ ব্রহ্মসার মেদিনী অপাণ্ডব কর প্রহার কলা কোপভর মুহি করিবি প্রতিকার এ কথা কৃষ্ণ মুখ শুড়ি পাণ্ডবে নিজ ধনুয়াণী সূর্যর প্রায় একে একে পঞ্চনারাজ অভিমুখে জ্যোতি চাহিলে কৃষ্ণ মুখ অন্তে বলন্তি রখ রখ তাহা জানিলে নরহরি তক্ষণে চক্র কুসুমরি বইলে শুণ সুদর্শন রখ তু পাণ্ডব জীবন তক্ষণে কৃষ্ণ আজ্ঞা পাই জহি পাণ্ডব পাঞ্চ ভাই মেঘর প্রায় আচ্ছা দিলা কৃষ্ণর করি বিজে কলা সে চক্র ঘেনি কৃষ্ণ বেগে পশিলে উত্তরার গর্ভে সোমায়া বলে চক্রবাণী কে অবা পারে পরিমাণী সকল আত্মা যোগেশ্বর যার মহিমা অগোচর পাণ্ডব বংশ রক্ষার্থে গর্ভ আবরী চক্রহস্ত স্বভাবে অস্ত্র ব্রহ্মসর তাহাকো নাহি প্রতিকার বিষ্ণু তেজরে তা সহারি গর্ভকু রখিলে মুরারি যাহার মায়ায়ে সংসারে সর্জই পালই সহারি কিয়ে কি আশ্চর্য অটে তার সর্ব আশ্চর্য যে ঈশ্বর সে ব্রহ্মশস্ত্র যহু গলা পাণ্ডবে গোবিন্দ রখিলা যাহাকু রখিবে অনন্ত কি করি পারে বলবন্ত তক্ষণে পাণ্ডব জননী কৃষ্ণা উত্তরা সঙ্গে ঘেনি পাঞ্চ পুত্রঙ্কু করি আগে নমিলে কৃষ্ণ পাদ যুগে কাতরে যোড়িবেনি পারি কণ্ঠ কুণ্ঠিতে কহিবাণী বলই কৃষ্ণ মুখ চাহি ভোনাথ কর মোতে ত্রাহি কুন্তি উবাচ ভোনাথ নমো তোপয়র আদি পুরুষ তো ঈশ্বর
ପ୍ରକୃତି ପରେ ତୋର ବାସ ଏଣୁ ପ୍ରାଣିଙ୍କିୟ ପ୍ରକାଶ ଜନ୍ତୁଙ୍କା ଅନ୍ତର ବାହାରେ ତୋ ବିନୋ ଅନ୍ୟ ନାହିଁ ପରେ ଆଚ୍ଛାଦି ମାୟା ଜବନିକା ନିର୍ଲେପ ରୂପେ ଥାଉ ଏକା ଇନ୍ଦ୍ରିୟ ଗଣ ତୁଲେ ପୁରୀ ଅବ୍ୟୟ ଆତ୍ମା ରୂପ ଧରି ତୋହର ମାୟା ଯାର ଚିତି ସେ ତୋତେ ଜାଣିବେ କେମନ୍ତେ ନଟଙ୍କ ମଧ୍ୟରେ ଯେ ନାୟକ ଯେସନେ ନାଟେ ମୋହେ ଲୋକ ନାନା କାଛଣୀ ସେ ଭିଆଇ ନୃତ୍ୟକାରଙ୍କୁ ସେ ନଚାଇ ଦେଖନ୍ତା ପ୍ରାଣୀ ମନ ମୋହେ ମୂଳ ବିଚାରେ ସତ୍ୟ ନହେ ପରମହଂସ ଦୀକ୍ଷା ପହଣେ ନିର୍ମଳ ଚେତା ମୁନିଗଣେ ଦୃଢ଼ ଭକ୍ତି ଯୋଗମତେ ଧ୍ୟାନ କରନ୍ତି ଅବିରତି ସେ ଭକ୍ତି ଯୋଗରେ ମିହୀନ କାହୁଁ ଦେଖିବୁ ସ୍ଥିତି ଜନ ତୁ ନାଥ କୃଷ୍ଣ ଅବତାରେ ପ୍ରକାଶ ବସୁଦେବ ଘରେ ଦେବ କେଉଦରୁ ସମ୍ଭବ ଏଣୁ ତ ନାମ ବାସୁଦେବ ସକଳ ଜନ୍ତୁ ହୃଦଗତେ ତୋର ବିଜୟ ଆତ୍ମା ତତ୍ତ୍ୱେ କୁମାର ରୂପେ ନନ୍ଦ ଘରେ ତୋର ବିହାର ଗୋପପୁରେ ଇନ୍ଦ୍ର ବିବାଦେ ବନମାଳି ପର୍ବତ ବାମ করে ତୋଳି ରଖିଲୁ ଗୋପର ସମ୍ପଦ ଏଣୁ ଯେ ନାମ ତୋ ଗୋବିନ୍ଦ ତୁମ୍ଭଙ୍କୁ ମୋର ନମସ୍କାର ତୋ ବିନୁ ନ ଜାଣ ହିଆର ପ୍ରଳୟ ଜଳେ ତୋର ବାସ ନାଭିରୁ ପଙ୍କଜ ପ୍ରକାଶ ପଙ୍କଜ ମାଳା ତୋର ଗଳି ବିହରୁ ଭୁବନ ମଣ୍ଡଳୀ ପଙ୍କଜ ଲୋଚନ ସୁନ୍ଦର ନମଇ ପଙ୍କଜ ପୟର ଦେବକୀ ଦେବୀ କଂସ ଘରେ ବନ୍ଦିରେ ଥିଲା ଶୋକ ଭରେ ମୁଁ ପଞ୍ଚପୁତ୍ର ଘେନି ଯେବେ ବନେ ବଞ୍ଚଇ ଦୁଃଖ ଭାବେ ଦେବକୀ ପ୍ରାୟ ମୋତେ କରି ଅଶେଷ ସଙ୍କଟ ଉଦ୍ଧରି ଭୀମକୁ ବିଷ ଲଡୁ ଦେଲେ ତହୁଁ ରଖିଲୁ ତେତେବେଳେ ଜୌର ଘର ଦହନରୁ ତୁ ନାଥ ତହୁଁ ଉଦ୍ଧରିଲୁ ଜଳେ କୁମ୍ଭୀର ଆଦି ଯେତେ ରାକ୍ଷସେ ମିଳିଲେ ବନସ୍ତେ ହିଡ଼ିମ୍ବ କାଦି ଯେ ରାକ୍ଷସ ତହୁଁ ରଖିଲୁ ପିତବାସ ପୋଷାକ ପଟେ ରାଜ୍ୟ ହରି ନେଲେ ଦ୍ରୌପଦୀ କେଶ ଧରି ବିବସ୍ତ୍ର କଲେ ସଭା ତଳେ ତହୁଁ ରଖିଲୁ ତେତେବେଳେ ପୁଣି ଅଜ୍ଞାତ ବନବାସୀ ଦିନ ବଞ୍ଚିଲୁ ନାନା କ୍ଲେଶେ ଯୁଦ୍ଧେ ଦୁର୍ଜୟ ରିପୁତ୍ରାସୁ ତୁ ନାଥ ମୋ ପୁତ୍ରୀ ଆଶ୍ୱାସୁ ଦ୍ରୋଣ କୁମାର ବ୍ରହ୍ମସର ତହୁଁ ରଖିଲୁ ବଂଶ ମୋର ଏଣୁ ବିପଦେ ନ ଡରଇ ଯେ ଦୁଃଖେ ତୋ ମୁଖ ଦେଖଇ ନିତ୍ୟ ସେ ଦୁଃଖ ହେଉ ମୋର ଯହିଁ ଦର୍ଶନ ଲଭେ ତୋର ତୋହର ଦର୍ଶନ ଭଳି ଏ ଜୀବ ରହି ନିଶ୍ଚଳି ପରମ ଲୋକେ ଲଭେ ବାସ ତୁ ନାଥ ଭକତ ବିଶ୍ୱାସ ଉତ୍ତମ କୁଳେ ଜନ୍ମ ହୋଇ ବିଦ୍ୟା ସମ୍ପଦ ଯେବେ ଥାଇ ବୁଢ଼ଇ ମତ ଗର୍ଭଚିତି ସେ ତୋତେ ପାଇବ କେମନ୍ତେ ତୁ ନାଥ ଜଗତ ଜୀବନ ତୁ ଅକିଞ୍ଚନ ଜନଧନ ଦରିଦ୍ର ଜନଧନ ତୋହି ପ୍ରକୃତି ତୋତେ ନ ଜାଣଇ ତୁ ନାଥ ଆତ୍ମାରାମ ଶାନ୍ତ ନମଇ କୈବଲ୍ୟର ନାଥ ତୁ ନାଥ କାଳ ରୂପ ହେଓ ଅନାଦି ନିଧନ ବୋଲାଉ ସମିତୁ ବସୁ ସର୍ବଦେହି ପ୍ରାଣୀ ତୋହର ମାୟା ମୋହି ଭଜନ୍ତି ଅନ୍ୟ ଅନ୍ୟ ଭାବି କଳି କରନ୍ତି କଳି ଯୁଗେ ତୋହର ଇଚ୍ଛା କେ ଜାଣିବ ଶରୀର ବହି ବ୍ରହ୍ମା ଶିବ ତୋର ଚରିତ ଭଗବାନ ଏ ନର ଲୋକେ ବିଡ଼ମ୍ବନ ଏଣୁ ତ ରିପୁ ମିତ୍ର ନାହିଁ ପ୍ରାଣୀ ଜାଣିବେ ତୋତେ ଗାଇ ତୁଠାରେ ଭେଦ ବୁଦ୍ଧି କରି ବହିରେ ମିତ୍ର ଅନୁସାରୀ ତୁ ବିଶ୍ୱାତ୍ମା ଅଜହରି ଲୀଳା ବିହାରେ ଦେହ ଧରି ପଶୁଙ୍କ ମଧ୍ୟ ହେଉ ଜାତ ଋଷିଙ୍କ ଘରି ऋषि सोत हरि बोल हरि बोल जल जंतुंका मध्य तो ही बिहारो मीन कर कुर्म होई एक कथा तोते विडम्बन तुवादी आत्मा निरंजन दधि मंथन बेले धरी रोले बांधिला नंद नारी
ପଛେ ଲୁଚାଇ ଛାଟ ଗୋଟି ତା ଦେଖି ଭୂମିରେ ତୁଲଟି ଚକ୍ଷୁ ଅଞ୍ଜନ ଘଷି କରି କାନ୍ଦି ପଡ଼ିଲୁ ତା ପୟରେ ବଦନ ହସ୍ତରେ ଲୁଚାଇ ଭଏ କମ୍ପଇ ତୋର ଦେହି କିମ୍ପାଇଁ ତୋର ଭୟ ହେଲା ମୋତେ ତ ସନ୍ଦେହ ଲାଗିଲା ଭୟ ଯାହାର ନାମେ ଡରେ ସେ କିମ୍ବା ଯଶୋଦାକୁ ଡରେ ତୁ ନାଥ ଯୋଗ ମାୟା ଅଂଶେ ଜନ୍ମିଲୁ ଯଦୁରାଜ ବଂଶେ ସ୍ୱଭାବେ ଜନ୍ମ ନାହିଁ ତୋର ଭକତ ହିତେ ଅବତାର ଏଣୁ କଳପନ୍ତି ସାଧୁ ଜନ ମଳଏ ଦେଶନେ ଚନ୍ଦନ ହରି ବୋଲ ଅପରିଜିତେ ସାଧୁ ଜନ ତ ଜନ୍ମ କରି ଅନୁମାନ ବୋଲନ୍ତି ବସୁଦେବ ଘରି ଜନ୍ମିଲୋ ଭୂମି ଭାରା ହରି ପୂର୍ବେ କଠୋର ତପ କରି ବର ମାଗିଲା ପୁତ୍ର ହରି ତେଣୁ ଦେବକୀ ଗର୍ଭେ ଜାତ ତୁ ଯେଣୁ ଅନାଥର ନାଥ କି କହେ ଦୈତ୍ୟ ଭାରେ ମହି ବ୍ରହ୍ମା ସମୀପେ ଦୁଃଖ କହି ତାହାର ଅର୍ଥେ ପଦ୍ମାସନ ଗଲେ ତୋହର ସନ୍ନିଧାନ ସର୍ବଦେବଙ୍କୁ ଘେନି ଗଲେ ତୋର ଚରଣେ ସ୍ତୁତି କଲେ କହିଲେ ତୋ ଚରଣ ତଳେ ନାବ ବୁଡ଼ଇ ଜେହ୍ନେ ଜଳେ ତେମନ୍ତ ବୁଡ଼ିଲା ଧରଣୀ ଏହାକୁ ରଖ ଚକ୍ରବାଣୀ ତେଣୁ ତୁ ନର ରୂପ ଧରି ଭୂମି ମଣ୍ଡଳେ ଅବତରିଏ କେବଲେ କାମ୍ୟ କର୍ମ ବଳି ଜନ୍ତୁ ଯେ ବୁଡ଼େ ଭବ ଜଳି ଅତି କ୍ଲେଶିତ ତାଙ୍କ ଦେହି ତାହାଙ୍କୁ ଉଦ୍ଧରିବା ପାଇ ଧ୍ୟାନ ଶ୍ରବଣ ମନ୍ତ୍ର ଗୁରୁ ଲୀଳା ବିସ୍ତାରେ ଅବତରୁ ତୋର ଚରିତ କର୍ଣ୍ଣେ ଶୁଣି ତୋର ମହିମା ମନେ ଗୁଣି ତୋର ନାମକୁ ମୁଖେ କହି ଆନନ୍ଦେ ରୋମାଞ୍ଚିତ ଦେହି ଏଣୁ ପସନ୍ତି ତୋ ଚରଣେ ନିଶ୍ଚିନ୍ତେ ଧ୍ୟାନେ ସୁମରଣେ ତୋହର ଚରଣ ଦେଖନ୍ତି ଭବ ପ୍ରବାହୁ ତରି ଯାନ୍ତି ସେ ପାଦେ ପଶିଲି ଶରଣ ମୋତେ ନ ତେଜ ନାରାୟଣ ତୁଜେ ମୋ ହୋର ସୁତ ହିତେ ଜନ୍ମିଲୁ ଏ ଘୋର ଜଗତେ ତୋରା ସୁହୃଦ ପଣେ ହରି ତୋର ଚରଣେ ଆଶ୍ରା କରି ନିତ୍ୟ କରନ୍ତି ତୋତେ ଧ୍ୟାନ ତୋତ ହୁଁ ନ ଜାଣନ୍ତି ଆନ ବିରୋଧ କରି ରାଜକୁଳେ ବଞ୍ଚନ୍ତି ତୋର ବାହୁବଳି କେବଳ ନାମ ରୂପ ତୋର ମୋର ପୁତ୍ରଙ୍କ ସୁଖ ଘର ଯଦୁଙ୍କ ତୁଲେ ତାହା ଚିନ୍ତି ଏ ଭବ ଭୟ ନ ଡରନ୍ତି ତୋ ରୂପ ନ ଦେଖି ନୟନେ ଇନ୍ଦ୍ରିୟ ଜେନେ ଆତ୍ମା ବିନେ ଏ ମହି ତୋର ପାଦ ଲାଗି ଯେମନ୍ତ ଦିଶଇ ସୌଭାଇ ଯେ ଅବ ତୋ ଅବତାର ଯେବେ ଯିବ ବିଧବା ପ୍ରାୟ ଦିଶିବ ଏହା ଉପରେ ଯେତେ ଜନ ଗ୍ରାମ ଔଷଧି ଗିରିବନ ସମୁଦ୍ର ଆଦି ଜଳସ୍ଥାନ ଆଶ୍ରିତ ତୋହର ଚରଣ ହେ ବିଶ୍ୱ ଆତ୍ମା ବିଶ୍ୱେଶ୍ୱର ମୁଁ ତୋର ଚରଣେ କିଙ୍କର ପାଣ୍ଡବ କୁଳେ ବୃଷ୍ଣି ବଂଶେ ମୁଞ୍ଜେ ବନ୍ଧନ ସ୍ନେହ ପାଶେ ତୁଜେ ମେ ଶରଣ ସୋଦର ଏ ସ୍ନେହ ପାଶ ଛେଦ ମୋର ଭୁନାଥ ଶ୍ରୀ ମଧୁସୂଦନ ତୋର ଚରଣେ ମୋର ମନ ସର୍ବ ବିଷୟ ଦୂରେ ତ୍ୟାଜି ନିଶ୍ଚଳେ ରହୋ ନିତ୍ୟ ଭଜି ଗଙ୍ଗାର ସ୍ରୋତ ଜହ୍ନେ ବହେ ସେ ପୁଣି ସିନ୍ଧୁ ଜଳେ ରହେ हे कृष्ण कृष्ण सखा तुही हे वृष्णि श्रेष्ठ भावग्राही अवनी रखी आदि मूल नासिलो दुष्ट क्षेत्री कूल तोहर हेतु से तरंदी निश्चिंते तो देहे पसंदी गोविंद शरण सोदर भक्त जन सुख घर तु अवतार ए जगते गुरु ब्राह्मण देव हिते अखिल गुरु जोगेश्वर
तो पादे मोर नमस्कार। सुत उवाच सुत कहन्ति मंजुवाणी कुंती वचन कृष्ण शुणी हसी बोलन्ति दामोदर कोमल वचन गंभीर करिबी सत्य तो वचन कही उठिले भगवान हस्तिनापुरे जाई पशि सकल नारी को आश्वासी व्यास सहिते मुनिगण संगते घिनी नारायण निकटे बसी एके एके बुधिले इतिहास वाक्ये कृष्ण मायारे मन छन न बुझी कृष्णर वचन स्नेह मोहरे बस होई श्रीकृष्ण मुख कुह नाई कपाले देबेनि कहर बोलई राजा युधिष्ठिर युधिष्ठिर वाच शुण हे प्रभु दामोदर मुराजा धर्मर कुमार मोहर पूर्व कर्म दोषे पड़िली स्नेह मोह पासे देख ज्ञान बुद्धि मोर मुमूढ़ दुष्ट दुराचार ए माया देह स्नेह करी अनेक क्षौहिणी मारी बालक द्विज बंधुमित पितृभ्रात जे पुरोहित द्रोह मुह कली अब अविवेके निश्चय पड़ी बिनरके बरस गयो तो आयो ते केबे मोक्ष नाही मते हेमंत शास्त्रर वचन ये धर्म कहे मुनिजन प्रजा पालने धर्म जोधे दोष न लागे शत्रु बधे एक कथा मते बोध नहे सकल घटे हरि रहे प्राणीर बद्धे काहि धर्म एटी अविद्या मोह भ्रम बंधु बांधव न प्रमाणी संग्रामे मले जेते प्राणी तांकर मणि माने गृहे दिन बंचन्ते स्वकमहि तहु दे ताप उपजीव कि कर्मे से ताप खंडिव देहे लागिला पंकजन्हे न जाई पंके प्रक्षालनी मद्य को वाणी देहे बोली मध्य जे सने ताप खाली प्राणीर बद्ध प्राणी हते काहू तारिब यज्ञ मते सुत उवाच हेमंत कृष्णर ग्रते राजा कहिले दुख जीते तक्षणे प्रभु नरहरि माया रे तंक मन हरि पंच पांडव संगे घेनी किछि न कही हेले तुनी से माया धर पादगत नमयी दास जगन्नाथ नमये दास जगन्नाथ नमये दास जगन्नाथ। बोलानंदे हरि बोला इति श्रीमद्भागवते महापुराणे पारमहंस्यां संहितायां प्रथमस्कन्धे कुन्तीस्तुतिर्युधिष्ठिरानुताप नाम अष्टमो अध्यायः श्रीकृष्णार्पणमस्तु। विचित्रवर्णाभरणाभिरामे विदेहि भगद्राम्बुजराजहंसि सदा मदीये रसने गयरङ्गे गोविन्द दामोदर माधवेते गोविन्द दामोदर माधवेते गोविन्द दामोदर माधवेते। श्रीकृष्णार्पणमस्तु। आपण माने शुणुथिले प्रथम स्कंदर अष्टम अध्याय। समस्ते भगवान के कृपा लाभ करंतु। ओम नमो भगवते वासुदेवाय।